ଭଲରେ ଥାଉ ସମସ୍ତେ। ମୁଁ ବୁଲାରି ହୁର୍ଦା। ମୁଁ ସ୍ମିତା। ବୁଲାରି ଓଡ଼ିଆ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ କରୁଛି। ଆଉ ଆଜିକାର ଭିଡ଼ିଓ ବହୁତ ସ୍ପେଶାଲ ଭିଡ଼ିଓ। ଆଉ ପୁରୀ କୋଣାର୍କ ରୋଡ଼ରେ ଯେତେ ସବୁ ପିକନିକ୍ ପ୍ଲେସ୍ ଅଛି ସେସବୁ ପ୍ଲେସ୍ ଆଜି କଭର କରିବା। ଆଜି ହେଉଛି ପୁରୀରେ ଆମର ସେକେଣ୍ଡ ଡେ। ତ କାଲି ଆମେ ଜଗନ୍ନାଥ ମନ୍ଦିର, ବ୍ଲୁ ଫ୍ଲାଗ୍ ବିଚ୍, ଗୋଲ୍ଡେନ୍ ବିଚ୍ ଆମେ କଭର କଲେ। ଆଉ ଅପସୋସ ଗୋଟେ ରହିଯାଇଥିଲା କି ଆମେ ପାରାସେଲିଂ କରିପାରିନଥିଲେ। ତ ଆଜି ଟ୍ରାଏ କରିବା କୋଣାର୍କ ଇକୋ ଟ୍ରିଟ୍ରେ ଆମେ ପାରାସେଲିଂ କରିବା ବୋଲି। ତ ଚାଲନ୍ତୁ ଡେରି ନକରି ଏଇଠି ଭିଡ଼ିଓକୁ ଷ୍ଟାର୍ଟ କରିବା। ଏବେ ଆମେ ଅଛେ କୋଣାର୍କ ବାଲୁଖଣ୍ଡ ସାଙ୍କ୍ଚୁଆରୀରେ। ଆଉ ଯଦି ଆପଣ ପୁରୀ କୋଣାର୍କ ରୋଡ଼ରେ ଯିବେ, ଇଏ ହେଉଛି ପ୍ରଥମ ଟୁରିଷ୍ଟ ପ୍ଲେସ୍ ଯେଉଁଠି ଆସିକିନା ଆପଣ ବଢ଼ିଆ ଭ୍ୟୁଟା ଏନ୍ଜୟ କରିପାରିବେ। ଆଉ ଯେଉଁ ନୂଆ ନଈର ତା'ର ମୁହାଣଟା ଅଛି, ସମୁଦ୍ର ଯେଉଁଠି ମିଶିଛି ସେଇଠି ଏବେ ଆମେ ଯାଉଛେ। ଆଉ ଦେଖିବା ହରିଣ ଫରିଣ ବି ଏପଟେ ତ ବହୁତ ସାରା ଅଛନ୍ତି, ଯଦି ଭେଟ ହେଇଗଲା ତ ବଢ଼ିଆ। ଆଉ ଯଦି ଏପଟେ ଯାଆନ୍ତି ତ କୋଣାର୍କ ବାଲୁଖଣ୍ଡର ନେଚର କ୍ୟାମ୍ପ ଦେଖିପାରିବେ। ଏବେ ଆମେ ଯାଉଛେ ନୂଆ ନଈର ମୁହାଣକୁ। ଆଉ ସେଇଠି ସମୁଦ୍ର ପାଖରେ ବାଇକ୍ ରଖିଦେଇକିନା ଆସିଲେ ଚାଲି ଚାଲିକିନା ଯାଉଛେ ଏଇ ଚଲା ରାସ୍ତାରେ ସେ ମୁହାଣ ପାଖକୁ। ଆଉ ସେଇଠି ଯାଇକିନା ଦେଖିବା ଏଇ ଯେଉଁ ଭାଇନା ଅଛନ୍ତି ସିଏ କହିଲେ ଏଇ ରାସ୍ତାରେ ଯଦି ଚାଲି ଚାଲିକିନା ଯିବ ତାହେଲେ ହରିଣର ଦେଖିବାର ବି ସମ୍ଭାବନା ଥାଏ। ସେଇଥିପାଇଁ ଆମେ ସେଇ ସମୁଦ୍ର ସାଇଡ଼୍ରେ ଗଲୁନି, ଏମିତି ଜଙ୍ଗଲ ଭିତରେ ଚାଲିଛେ। ହରିଣ ଦେଖା ଗଲା କି? ଚାଲ ଚାଲ ଆମେ ତାଙ୍କ ସାଙ୍ଗରେ ସାଙ୍ଗରେ ଯିବା ଯେ ଦେଖିବାର କାଳେ। ତମେ କେବେ ହରିଣ ଦେଖିଛ? ଜଙ୍ଗଲ ଭିତରୁ ସେପଟେ ଆଉ ଆସିବା ପାଇଁ ଖୋଜୁନାହାନ୍ତି ଏପଟେ। ହରିଣ ଖାଇବା ପାଇଁ ବାଘ ଅଛନ୍ତି ଏଠି? ବାଘ ନା, ବାଘ ଥିଲେ ହରିଣକୁ ଶିକାର କରିପାରିବନି, ଏଇଟା ତ ପୁରା ବାଲିଟା ନା। ନା ଏଇ ବାଲିରେ ସେ ଦୌଡ଼େଇ ପାରିବନି ହରିଣକୁ, ହରିଣ ଯେତେ ସ୍ପିଡ଼ରେ ଦୌଡ଼ିବେ ସେ ଦୌଡ଼େଇ ପାରିବନି। ଦୌଡ଼ିକି ନ ପଳେଇଲେ ସେପଟେ ଜଷ୍ଟ ଟିକେ କ୍ୟାମେରା ବନ୍ଦ ହେଇଛି ଯେମିତି ସେମିତି ଦୌଡ଼ିକି ନ ପଳେଇଲେ କ'ଣଟା? ହଁ ହଁ ଦେଖିଲେ ଦୌଡ଼ିକି ନ ପଳେଇଲେ ଏଇପଟେ ଥିଲା। ତମେ ଦେଖିପାରିଲେ ନା? ଦେଖିଛି ଟିକେ ପୂର୍ବରୁ ଦେଖିଲୁ ଦୁଇଟା ହରିଣ ସେଇପଟେ ଦୌଡ଼ିକି ନ ପଳଉଥିଲେ ସେଇପଟେ। ରେକର୍ଡିଂ କରିହେଲା ନା? ଦେଖିନା ବଢ଼ିଆ ଲାଗିଲା, ଝିଅଟା ଆଉ ପୁଅଟା ବୋଧେ ଗୋଟେ ଛୋଟିଆର ଥିଲା ନା ଏକା ସାଙ୍ଗରେ। ଗୋଟେ କିଲୋମିଟର ଚାଲିକି ଆସିଲୁ, ତାପରେ ନୂଆ ନଈର ମୁହାଣକୁ ଏବେ ପହଞ୍ଚିବାକୁ ଅଛି। ଏବେ ଆମେ ଆସିକିନା ପହଞ୍ଚିଲେ ନୂଆ ନଈର ମୁହାଣକୁ। ଆଉ ଦେଖନ୍ତୁ କେତେ ସୁନ୍ଦର ଲାଗୁଛି, କେତେ ବ୍ୟୁଟିଫୁଲ ଲାଗୁଛି ଏ ଜାଗାଟା। ଏଇ ଦେଖନ୍ତୁ ବ୍ୟୁଟିଫୁଲର ଆସର ଏବେ ମୁଁ ପଡ଼ିଦେଇଥାନ୍ତି ଏଇଠି। ଏଠିକାର ଏଣ୍ଟ୍ରି ଫି ହେଲା, ଆମେ ଦୁଇ ଜଣ ଆସିଲୁ ଆଉ ଆମ ବାଇକ୍ଟା ପାଇଁ 90 ଟଙ୍କା ନେଲା। ଆଉ ଯଦି ଆପଣ ବଡ଼ କ୍ୟାମେରା ନେଇକି ଆସିବେ ତାର ବି ଚାର୍ଜେସ୍ ପଡ଼ିବ। ତ ଚାଲନ୍ତୁ ଆମେ ଏବେ ନଦୀ ଆଉ ସମୁଦ୍ରର ମିଳନ ଦେଖିବାକୁ ଯିବା। ଆମେ ଆସିଥିଲେ ସେଇ ରାସ୍ତାରେ, ସେଇ ଯେଉଁ ରାସ୍ତା ଦେଖୁନାହାନ୍ତି ସେଇ ରାସ୍ତାରେ ଚାଲି ଚାଲିକିନା ଆସିଥିଲେ। ଗୋଟେ କିଲୋମିଟର ଆସିଲା ପରେ ଆସିକିନା ଏ ନଦୀ ମୁହାଣରେ ପହଞ୍ଚିଲେ। ଆଉ ଏବେ ଆମେ ଯାଉଛୁ ସେଇ ସମୁଦ୍ର ସେପଟେ, ସମୁଦ୍ରରେ ଚାଲି ଚାଲିକିନା ଯିବା ସେଇ ବାଇକ୍ ପାଖକୁ। ଏବେ ଫଲମି ଫଲମି ବଢ଼ିଆ ଚାଲିଲ ତ, କେତେ ଖତରନାକ ରାସ୍ତାରେ ଏମିତି ତଳକୁଲିବ ତାପରେ ସମୁଦ୍ର ପାଖକୁ ପହଞ୍ଚିବ। ଏଇଟା ଦେଖ ଘରଟା, ମାଛମାନଙ୍କର ଘର, ପୁରା ନଦୀ ମୁହାଣର ଘରଟା ହେଇଛି। ଆଉ ସେପଟେ ମାଛ ମାରିକିନା ଆସୁଛନ୍ତି ସେଇଟା। ଆଉ ଏମିତି କିଛି ଦେଖାଯାଉଛି ନୂଆ ନଈ ମୁହାଣ, ତ ଆସନ୍ତୁ ତା ପାଖରୁ ଟିକେ ଏନ୍ଜୟ କରିବା। ଆଉ ସମୁଦ୍ର ପାଖକୁ ଯଦି ନ ଗଲ ତାହେଲେ ଆସିକି ଲାଭ କିଛି ନାହିଁ, ଆସନ୍ତୁ। ଏବେ ଆମେ ଚାଲିଲୁ ଆମର ସେକେଣ୍ଡ ପ୍ଲେସ୍ କୁ।
आउ सेकेंड नंबर टूरिस्ट प्लेस रे आछि रामचंडी मंदिर आ देखंतु केंती लोकेशन रे हेछि रामचंडी मंदिर सेपट रहला समुद्र समुद्र कूल रहिछि रामचंडी मंदिर अपटे वाओ स्पीड बोट रहा चार बढ़िया देखा रहा इको रिट्रीट से देखिए पारासेलिंग कर रामचंडी मंदिर केते कोन प्राइस रहू छी एठीका सब रहू छी 800 रहू छी 1200 रहू छी 810 रहू जाई परबो स्पीड बोट ऑर्डर रहू छी 1500 रहू छी अच्छा आ वाटर स्कूटर रहू छी 300 टका आ पेडलिंग बोट रहू छी 100 150 एम सब विभिन्न प्रकार टूरिस्टिंग सब प्रकार 100 टका लगेई आ पारा सेलिंग एठी होछ ना से इको रिट्रीट रहू छी इको रिट्रीट स्टार्ट हो गेल ना ना स्टार्ट 15 तारीख रे बोध होबो एबे हेइन ओ माय गॉड मु आसली बरगड़ रु पारासेलिंग करे बोली देखला अड़ पारासेलिंग हे बने करी के रास्तान त आगुरु न गत वर्ष त डिसेंबर रे स्टार्ट हे गेलो ना सेइ दिन काम स्टार्ट हे गेलो काम ठीक लेट होला ठीक छ लेट होला एबे तर बनु जे रूम फूम सब बनु जे अच्छा अच्छा करी स्टार्टिंग करनी क्लियर हे गेले 15 तारीख के भीतर हे चलो जिबा अबे हम नेक्स्ट डेस्टिनेशन प्लेस पूरी कोणार्क रोड रे जो जो दर्शनीय स्थान अछि से भितर आसला टाइम रही होची सेकंड जोटा कि आम आमको लगला सेकेंड जगह बोली बढ़िया सुंदर जगह टाइम देखते छुटिया मुटिया पार्क टा समुद्र तो देखिले के सुंदर बोली एटी गोटे सार्क रो बोर भी देखी पाइबे तार हाड़ फाड़ सब देखी पाइबे बहुत बढ़िया मंदिर भितर ही अच्छी ताको पूजू भी छंती लोक माने आ मनस्कामना करकी जदि सेठी बांधिबे ताले मनस्कामना भी पूर्ण होय बोली मु भावुली पूरी रे पारासेलिंग कर पारी नहीं किसी दुख नहीं आणार्क इको रिट्रीट को जाकिना से पारासेलिंग करदेवि कितु ये आसिकिना से सेम अवस्था ये कौन 14 तारीख जाकिना खुलब कितु खुशी कथा ये आसिकिना आम जानले कि ये इंटरनेशनल सेंड फेस्टिवल चली तो कोणार्क जाइना देखा चंद्रभागा कूले कूले दीर्घ तीन दिन कि चार दिन हम सेंट फेस्टिवल चलती तो आज आम जाऊँ सेंट फेस्टिवल देखा को आपण मानक भी देखेदेबू केमती हो फेस्टिवल आमती किसी देखा पूरी कोणार्क मेरा ड्राइव रास्ता आई रास्तार खासियत मतलब बहुत ही बढ़िया लगे एपटे जंगल आउ सपटे समुद्र समुद्र जंगल मझीरे ये रास्ताटा अच्छे बढ़िया सुंदर रास्ताटा आई स्कूटी चलना जीव बाइक चलना जीव बढ़िया लगे थंडा थंडा पवन टा बाजु थो ओहो कह नहीं फिलिंगसटा फुल कर एपट देख समुद्र भी देखा जा मझे मझे जल्दी जल्दी लाइक सेयार सब्सक्राइब जदि करदे ताले आमर औकातटा धीरे धीरे पड़े आस किसी लगुच चंद्रभागा सी बीच देखते लोक मान पूरा भिड़े भरपूर इंटरनेशनल सेंड आर्ट फेस्टिवल से चार लोक आसंड आर्ट देखा लगे सिंगापुर स्पेन रु रशिया सेपट रशिया रशियन लोक देख से एटु कोन से किलो आम ओडिसा सरकार आम झियो पिला मानको बहुत एनकरेज करछन एनकरेज करनती दर्शक मानको अनुरोध से माने दया कर पथ को फरोदो नै आगो चलंतो एवं प्रस्थान पथ दे बाहर को बाहरंतु कोनोसी स्टॉल सामना रे बेसी समय भिड़ करंतु नै धीरे धीरे आगो को चलंतो एवं प्रस्थान पथ दे बाहर को बाहरंतु आ एई थिला इंटरनेशनल सेंट फेस्टिवल आ सपटे रहिछि किछि दूर सपटे कोणार्क सम टेंपल
ଏବେ ତ ସନ୍ଧ୍ୟା ହେଇଗଲାଣି, ଯାଇ ହବ କି ନାହିଁ, ଗଲେ ବି ସୁଟ୍ ବୁଟ୍ କରିହବ ନାହିଁ, ତଥାପି ଦୁଃଖ କରିବାର କିଛି ନାହିଁ। ୟା ପୂର୍ବରୁ ବି ଆମେ ଆସିଥିଲେ କୋଣାର୍କ ସନ୍ ଟେମ୍ପଲ, ନହେଲେ ତାର ଭିଡ଼ିଓଟା ଆମେ ଲିଙ୍କରେ ଦେଇଦେବୁ, କିଛି କିଛି ଫୁଟେଜ୍ ବି ଦେଇଦେବୁ, ଦେଖନ୍ତୁ କେମିତି ଲାଗୁଛି କୋଣାର୍କ ସନ୍ ଟେମ୍ପଲ। ଭଲ କିନା ଆଶୀର୍ବାଦ ଦେଇଦେବି ତମ ଯିବା ସେପଟେ ଟିକେ ଦେଖି ଆସ ଚନ୍ଦ୍ରଭାଗା ସି ବିଚ୍ କେମିତି ଦେଖାଯାଉଛି। କେତେ ବଡ ବଡ ଆସୁଛି ଦେଖ ଲଡ଼ାଗା, ହେଲା କେତେ ପାଖରୁ ଆସୁଛି, କେତେ ବଡ ବଡ ଆସୁଛି। କେବେ ଯଦି ଟାଇମ୍ ମିଳୁଛି ଆପଣଙ୍କର ଫ୍ୟାମିଲି କି ଫ୍ରେଣ୍ଡ ସର୍କଲ ଆସନ୍ତୁ ବୁଲିକି ଯାଆନ୍ତୁ। ଏଠି ତ ମେରାଇନ୍ ଡ୍ରାଇଭ୍ ପ୍ରକିୟା ହେଇଛି ପୁରା ରାସ୍ତାଟା, ଆଉ ମସ୍ତ ହେଇଛି ଆଉ। ସେଇଠି ରହିଲା ଲାଇଟ୍ ହାଉସ୍ଟା ଦେଖିବେ, ଏବେ ଆସିବ ଲାଇଟ୍ ଦେଖାଯିବ କି ନାଇଁ ଦେଖାଯିବ, ଏଇଟା ସେଇଟା ଲାଇଟ୍ ହାଉସ୍ଟା ଛୁଟିଆଟା ଦେଖାଯାଉଛି କ୍ୟାମେରାରେ। G20 ଇଣ୍ଟରନ୍ୟାସନାଲ୍ ସେଣ୍ଟ ଫେଷ୍ଟିଭାଲ ବହୁତ ଜାଗା ବୁଲିଦେଲୁ ଆଜି। ତ ଆମର ଯଦି ଭିଡ଼ିଓଟା ଭଲ ଲାଗିଥିବ କି ଆମର ଥକାଟା ଯଦି ମେହସୁସ୍ କରୁଥିବେ ତାହେଲେ ଲାଇକ୍ ସେ ସବସ୍କ୍ରାଇବ୍ କରିଦିଅନ୍ତୁ ପ୍ଲିଜ୍। ଆଉ ପୁଣି ଦେଖା ହେବ ଆଉ ଗୋଟେ ଏମିତି ବ୍ୟୁଟିଫୁଲ୍ ପ୍ଲେସ୍ରେ, ସେତେବେଳେ ପର୍ଯ୍ୟନ୍ତ ଆମକୁ ବିଦାୟ ଦିଅନ୍ତୁ, ବାଏ। ମୋର ଖାଲି ଗୋଟେ ଦୁଃଖ ରହିଗଲା ଏଇ ଟ୍ରିପ୍ରେ କି ମୁଁ ପାରାସେଲିଂ କରିପାରିଲି ନାହିଁ। ସେଠି ପୁରୀରେ ପାରାସେଲିଂ ଚାଲିଛି ବୋଲି ଆସିଲି, ସେ କହିଲେ ଆଉ 4 ଦିନ ଲାଗିବ। ଆଉ ଏଠି ଆସିଲି କୋଣାର୍କ ଇକୋ ରିଟ୍ରିଟ୍ରେ, ସେଠି ପାରାସେଲିଂ କରିବି ବୋଲି ଭାବିଲି, ସେ କହିଲେ 14 ତାରିଖ ଯାଇକିନା ଖୋଲିବ ବୋଲି। ଏଇଟା ଦୁଃଖ ଆଉ, ଦେଖିବା ଜୀବନରେ କେବେ ପାରାସେଲିଂ କରିହେଉଛି।